ያክ ትም በል እስኪ። እንቱም ሸፈቲት እንቱም፣ አነ ምስሌ ጎማት አለብኩም ምካስ። وجمال عبد الرحمن الشرقاوي. ሕደጋት፣ ሐዳስ መሰልሰል ዲብ ኤሪ ቲቪ እት ውቀት ቅሩብ። ወእሊ እሊ ወዴኮ ክም ፈገርኮ እግል ኢደዩ ኢኮን፣ ብዕዳም ከማን እግል ኢደዩ እግል እትፋነዮም ቱ እንሻአላህ። ይማ፣ ይማ፣ ዓሰብ ተዓንክሪኒ፣ ይማ። ሐርዳከ ገትሬ ድኮሽ ዳማ፣ ህሌኮ ገልካ። ሕደጋት፣ ሐዳስ መሰልሰል ዲብ ኤሪ ቲቪ እት ውቀት ቅሩብ። ሓይሳም ወሓይሳት መተቅብለት ፍልም ዳምር እትሊ ለሐልፈ አውካድ ቅሩብ ክምሰል ታማ ቱብዓም ዐልኩም። ምስል ሙመስሊን ክምሰልሁመ ሸዐብ ለወዴናሁ ገሌ አራእ ህዬ እተ ሐልፈ ክፋል ቱብዓም ዐልኩም። ዮም ህዬ ምስል ኬትባይ ናይለ ፍልም አሰይድ መሐመድ አሰናይ ለእንወድያ ሐጫር መቃበለት እግል ተህለ ዲግናቱ፣ ከዲበ እግል ንሕለፍ። መሐመድ አሰናይ፣ አሰናይ ደሐን መጽአከ። ሰናይ ጸናሕኩም፣ ደሐን ጸናሕኩም። ተማም መሐመድ አሰናይ፣ ፍልም ዳምር ጽበጡ ምከምክም ወለመደት ለዲበ ልትሃጌ ምን እስዉ ስኒን ወእንሰር ለትሸምል ተ? አዜ ፍልም ዳምር ለጽበጥ ሐቴ ለሲያሰት ብድያ ምን አርብዒናት ሐቆ እንግሊዝ ዲብ ኤረትርያ አተ፣ ምን ሐብስ ቱ ለእሊ ወዴ ለጽባጥ በህለት ቱ። ወካልእ የኒ ሻም ዲብ እሊ ክለ እንዴ ጻብጠት ትትገይስ። ለሲያሰት እሊ ፈደሬሽን እስክ ፈደሬሽን እስክ 52 ለዐላ ናይ አበውና ኤሪትርያ ዲብ ክለ እግል ኢትትከፈል ኩሉ እሊ ለሲያሰት እሊ ሐት ሐት እንዴ ጸብጠቱ ዲባ መዲነት ገይስ። እብ ካልእ እንክር የኒ ናይ ሻም እሊ እንዴ ጸብጠቱ ለትገይስ። ለውክድ ከማን ቤሉ ምን ጥልያን ፈለል ናይ ጥልያን፣ አሲር ናይ ምን ጥልያን ለወዳ እንግሊዝ ለጸብጠቶ ሻፋ። ምን አስላፋ አርብዒናት። ምን አርብዒናት፣ ምን አርብዒናት እስክ 52 ታት ገይስ። ተማም። እት ዓዳት፣ ፍርስነት፣ ወጠንየት ወሻም ልእከተ ሓልፈት ትብል ኮፎ ዐለት፣ ያኒ እበ ነኣይከ። ወላሂ እሊ ልእከት ክልኤ ሓልፈት፣ ክልኤ ጌሰት፣ እሊ ዲብ ሴምዐት አው ዲብ ዔፍየት ቱ። እግልሚ፣ አነ ከተብኮ ሓለፈት እብል እባ አነ እያሊ፣ ላኪን ክንዶል ለልሽድ ለዔፍያይ ልርአ ላቱ። እግልሚ፣ ብዙሕ ከማን ለታሪክ ኖሱ ቀሊል ዐላ እሊ ኢኮን፣ ዲበ ስወሩ እሊ ቱ ክቡን እንዲኮን፣ ርኡይ ቱ ለእንሳን ምና ሐብስ እንደ ሀርባ፣ እስክ ፈተይቱ ዐዱ እንደ ሐልፈ ገይስ፣ ዐዱ የኒ ሞተ እንደ ቤለው ለእሊ ወዱ ዲቡ ለዐለው ቱ። እስክ አክር ለአግቡይ ክኒ ብዙሕ እሊታት ሕልቅላቅ አለቡኒ በለቼቱ። አነ ሓለፈት ለእብል ምህም። ላኪን ሴምዓት ከማን ለዋላ ዔፍየት ለሬናሆም ካን፣ ከም መራዮም ለዐላ ሰና ዐለት ለልብል ረአይ ሰምዐኮ ለሐልፋ ወቅት ዲቡ። ተማም፣ ሰይድ መሐመድ አሰናይ፣ ጠብዓን ለፍልም ልእከተ ክም ሓለፈት ለኬትባይ እንደ ከትባመ ለእምረ። በለቼቱ ለሽዑር ለናይከ ወለንየት ለናይከ ዲበ ክመ ተሐዝያ ተዐከሰት ዲበ ሙጅተመዕከ። ዲበ ለቤት። ፍርስነት ዲበ ዶል ንትሃጌ አበውነ እተ ወክድ ለህይ ለሓሉፍ ለዐለው ስዱድ ተየልል ዐለ። ከዲብ እሊ እተ ፍልም አክለይኡ ቱ ህሌከ አው አክለይኡ ሰ ለመስደድ ዲቡ፣ ምህም ህቱ ቀሊል ኢኮን። ምን ሐብስ ናይ ጥልያን፣ ምን በሐር፣ ምን ከብድ በሐር እንደ ሀርባ፣ ምስል መለህዩ ወዐስከሪ ናይ እንግሊዝ እንደ ቀትላ ቱ ለቅሰት ተነብት። አዜ እብል ምህም ዲብ ሐቂቀት ለተንከባ እሊቱ እግልሚ፣ ከረ ዘማት እሊታት አበውና ከረ እሊ እስማን ቡሬ ወማይል ኩሉ ታሪክ ናይ ኖክራ ምን በሐር እንደ ሐልፈው ቱ ለወደው ምን አመራ፣ ኢሕና ምስል ኩሉ ጸገማትና፣ ምስል ኩሉ መሻክልና፣ ክልኤ ናይነ በሐር ሸቂናሁ ቱ ወሊቱ እግልሚ በሐር ባጀት ብዙሕ ቱ ለልሐዜ። አደ ዲበ በሐር ምን አመራ፣ ዲብላ ዲቡ ለሸቂናሁ ቀረርጭ፣ እግል ብዕድ አካን እግል ልምሰልና እግልሚ ለሴቲን ኖሱ ብዙሕ አለ ዲቡ ለሴቲኑ። ሐተ ናይ በሐር፣ ሐተ ናይ ሐተ ዕፈት ርአት ብሌካ ዲብ በሐር፣ ዲብ ሐምስ አካን ሱስ አካን ለሰወረተ። እግልሚ ለስወር ሐተ አካን ዲበ ሐቆ ናበና፣ ናባልቤት ቅራጭ ብዲባ፣ ጠዋሎት ቅራጭ ብዲባ፣ ሕርጊጎ ቅራጭ ብዲባ፣ ክኒታት ደሴት ሼክ ስዒድ ቅራጭ ብዲባ፣ እሊ ኩሉ ቱ ዲብ ሐተ አካን እንዴ ትከምከመ፣ ሐተ ሲን፣ ሐተ ዕፈ፣ ሐተ እንሳን ለሀርብ ዲሀላ ምን ሐብስ እብ ነባልቤዝ ልትዐደ፣ ምን ደሴት ሼክ ስዒድ እብ ጀልበት እንደ ሐብስ፣ ለሐብስ ኖሱ ለካርሼሊ የኒ ዲብ ጠዋሎት ዐለ አዘል ኩሉ እንዴ ጀማዐካ ዲብ ሐቴ ሱረት እግል ትውደዮ እንዶ ቀሊል ኢኮኒ። አዜ ናይነ በሐር መናመራ እክል ነሐዝየ ጌሳን ገብእ ለልብል ረአይ ብዬ፣ ላኪን ምስል ኩሉ ባጀቲን ናዩ ሀላ፣ ጓዝዮ ሀላ፣ ዴሽ ዲቡ ሀላ፣ ቀሊል ኢኮኒ። ናይ በሐር ምነ ምድር ዝያድ ካብ ለበሐር፣ ዲብ በሐር ልትሰውር ክቡድ። ከእብሊ ገበይ እሊ አዜ ለከባደት ናዩ ምን እሊ ሐር አነ ነፍሰ ለድራመ ለፍልም ህየኒ ዳምር፣ ለአማክን ብዙሕ ቱ ምና እሊ፣ ሐተ አካን እሊ ጋቢ ኮን መጓዓዝያሁ እሊ ብዙሕ ቱ ለሀሉ ወድግልሚ ምን ባጽዕ፣ እሊ እብለከ ሌኮ ስወር ምን 10 አካን እንደ ትላቀመ ሐተ እንደ ገአ እብ ሐዲስ ምን እብ ሕነ እናስ እሊ በሐር እንደ ሀርባ ከደብር ሰሓጢት ከሽዕብ፣ ከዲብ ሽዕብ ሴቲን ኦሮ ሀላ፣ ምን በሐር ካልኣይ በህለት ቱ፣ ካልኣይ ናይ ከረን ሀላ፣ እብሊ እንደ ሐልፈየን እሊ ኩሉ ኖሱ እሊ ገበይ እሊ፣ ለስለል እላ እንደ ጸብጠት ቱ ለትገይስ። ለስለል እላ ምን በሐር እስክ ከረን ደዋሒሁ ለሀላ፣ ከምከመት ተትገይስ። አዜ ዲቡ ለመስደድ ዲብ እሊ ቀሊል ኢኮን። ማለት እት ንዛም አትሐዝዮ፣ ንዛም ዐለ ዲብ እሊ ናይ ሽዕብ ሐቆመ ዲብ አካን ለሀ መጸው፣ ናይ ባጽዕ እተ አካን ለሀ ለዋስል ላኪን ክል ዶል እንደ ገይስ ገይስ ዲቡታት ለተርቲብ ሽወያ ዲቡ ወገለ ምስል ኩሉ መሻክል እግል ምን ሕኩምየት ቀሊል ኢኮን ለባጀት እግሉ ዲብ እሊ ተፈግሮ ለህሌት ምነ አሕሰን ምነ እሊ ለህሌት ላኪን ትርእየ ዲብ እሊ ከፍልም ህየኒ መስደዱ ብዙሕ ቱ። ሐቴ ነፈር ዲብላ ክነ እንተ አነ ዲብላ አካን ለመቃበለት ወዴ ህሌኮ ሰውረኒ ህሌከ አምሰል ኢኮን ዲብ ፍልም። ፍልም ሐምስ ዶል ቱ ልሰወር፣ ሚ ጀነራል ሾት፣ ክሎዝ አፕ፣ መሃይ ለልቡሉ ምን ቅሩብ፣ ምን ረዪም፣ ምን እሊ ሰበት ብዲቡ፣ ፍልም ስወሩ ወመስደዱ ቀሊል ኢኮን ክቡድ ቱ ለልት። ተማም። ፍልም ዳምር ዲብ እስወ አማክን ሸቃ ወስካን ናይለ ባካት ለሀይ ህዬኒ ዲባ ፍልም ለዐለ እግሎም ዶር ሚ መስል? አዜ ለሐምደ ምን ቅብለት ቀይሕ በሐር ምኑ ቱ ለአርበት እግልሚ እቶም ዐደድላ መቅደረቶም በህለት ቱ ወምን ኩሉ ያኒ ዲብ ምዴርየት ሽዕብ ብዝሓም እቶም አነ ለሀይ እንደ ሐመድከ ለሀይ እግል ትሕዜ እንዴ ዲብ እንደ ወስከ እስክ ዐንሰባ ከረን ዲብ አግቡይ ለሀላ እሊ እሊ ክሉ ሴቲን እሊ ሸዐብ መረ ምስልነ እስክ ላሊ ሰር ላሊ እስክ እንሸቄ ወህቱ ኖሱ ለዳምር አዜ ናይ ስወር ናይ ላሊ ብዙሕ ዐለ ዲበ። ናይ ላሊ የለ ደቀባት። ግን ብእሳት ቱ እንወድዮ። እሳት እንደ ሓየናቱ እግል ገርም እና እንደ ቤና ምን ካሜረት እሳት መብርሀት ምን አያት መጽሌት ልብለካ ለሰወርነ። ምን አያት መጽሌት እሳት እለ ዲብ ረአሳቱ ለመብርሀት መንበሪ። አደ እሊ ዕጨይ ለመጽአና፣ ነፍሱ ዲብለ አማክን ናይ ከረን ዕጨይ እንደ ሰአና፣ 150 ሴራይ ኦሮት ዛበ ከኬን ዲበ ከደን ገይስ እቡ። እሊ ናይ ስወር ናይ ላሊ ምን ኩሉ መረ ድቁብ ዐለ። አዜ ለሸዐብ ዲብ እሊ ላሊ መስከቦም ስክ ሕና ነአተሙ ኢሰክቦኒ። አዜ መስከቦም ጸበጥ ምኖም። ላኪን እሊ ኩሉ እንደ እሊ ወደው እንደ ቀወው ለአሽቃውናተ እሊ ብላለ እሊ ቱ ግድመ ጀኒቶም ለልትባኬ ቤት ሐተ ብላ ሐተ ኦሮ እግል ልስከብ ለሐዜ ዕያልቱ ቤቱ ትሸቅል ከመስከቡ ዐራቱ እሊሁ ፈጃጂኑ እሊ ኩሉ ቡኑ ጅርሰት ቱ። አዜ ለጅርሰት ዲቡ ዝያደ ምስልና ትጀረሰው። ወኩሉ ዲብ ሽዕብ፣ ምሕዳር ናይ ሽዕብ መረ አቡከር ወሕሜራይ፣ ሐምዶ መለ ወደው ኩሉ ላይ ሰሜናዊ ቀይ በሐር ከረ ዜነብ ጆን፣ ብዙሕ ቱ ለሐምደ ብለካ ዐደድ አለቡኒ። ከአደ ላኪን መን እግል መን እንሐምድ እንዴ ቤና ንሕደጎ እንዲ ኮን ለሸቅል ማል ሊቱ። አይዋ፣ ዲ እላ ሚ ትመስለከ፣ ወል ሸዐብ ናይና፣ ሕና ሸዐብ እንደ አመና ወደመናቱ ለእግል ሽቁል ንትፈረር አስለን። ለሸቅል ሕና እብ ሕበር ለዲባ እለ ለመጅሙዐት ለምስል ሸቄ፣ እሊ ሽቁል እሊ እንደ ትፈረር ዲቡ፣ ሚ እንደ ደምነቱ ለሸዐባ እንደ ደምነቱ ለትበገስ፣ እምበል ሸዐብ ለገብእ ሺ አለቡኒ። አዜ ንሕና፣ ሮረ ባቅላ ፈገርነ እግል ፍልም ሮራ ለትብል። ሮረ ባቅላ መካይን እግል ልእተዩ፣ ያኒ አዳም፣ ወብዛት እተ ወቅት ለሕና ዐልነ ዲቡ መካይን ገይሱ ይዐላኒ። እብ እገርካ ብዙሕ ወለነሲ ወሊቱ። አዜ ርኤ፣ እላ ናይ ዳምር ሄኒ ምነ ለሸደደት አው ምነ ለሬመት። እግልሚ ዲብ ለሴቲን ናይና ለዐድ ሹም ወለ ዐድ ሑሁ ዲብ ከረን ቱ እግል ልሰወር፣ ከረን ተ ለቅሰት። ከረን ናይ ሰነት 50 ላኪን ይህሌት ነዜ። ለአብያት ወለ ለህሌመ ዲኮን፣ ለአብያት ለናይ በዲር ሀላ። ላኪን እተ ረእሱ ለሀለ ሶላራት፣ ሸሓናት፣ ያኒ አሽያእ ብዙሕ ትቀየረ። አዜ እግል ከረን ምግቱ ዳብ ከረን አትካል ዐለ። አዜ ሱረት ናይ መጋርሕ ህሌት ናይ ከረን ለገዲመት ኩሉ አትካል ቱ ለዐለ። መዕናተ ዲብ እንኮዳ እትጃህ ገብስ ዲብ ረከብነ አብያት ዲቡ ቱ ለሰወርና። አዜ ከረን ጀራዲን ቱ ብዙ ትትአመር። ድባዕ ሰነት 50 ቱ፣ ሰነት 1950፣ ምን 45 አስክ 50 ለሀለ ዘመን ከረን እበ ለደጉሞ እግልና፣ ንሕና ምን እላ ጃርዲን አልሐሰንየ ምን ገጽ ኬን ፈገርከ ምን ገብእ ደብዓት ደብዓት ቱ ዓመተን ቀጼታይ። ምኑ ገጽ ኬን እብ ድባዕ ቱ ለገይስ ለዐለ ልብሉከ። ደብዓት ሐቆ ገብአ ወከረን እምብል ህሌና፣ ወምን 45 አስክ 52 እምብል ህሌና አስክ ናይ ፌደሬሽን። እለ ከረን እለ ታያግ ነምጻቱ። ሻፈ ለወለት እንደ ነስአና እት ሀረብናው ዲብ ደብዓት ቱ ለአተ፣ አተያቱ። ደንጎለ ገይስና። ከረን ደንጎለ አምጻና። አው ደንጎለ ከረን ነስአና በሉት። ዲብ ትትጀበረ ዘ። ዲብ ደንጎለ ፍልፍል ሰለሙን አፍግር አበልካው ዲባ እንታግ ትንስኡ ዲብከ። ከረን ናይ በዲር ሸዋታ። ደብዓት ተለዓለ። ደብዓት ገአት ምን ገብእ ከረን ናይ ዮመተ ደብዓት የሌትነ። አዜ እንደ ነስአካው ዲብ አግ ተብጾቱ እግል ነፈር እሊ፣ ያኒ ደብዓት እግል ትሕዘ እግሉቱ። ለምደት ናይለ አርድ አዘርአዩ። ምን ባጽዕ ሽዕብ ቱ ለካልእ ስወርነ ለዐለ። ምግባይ ስወርነ ሽዕብ አዜ፣ ሽዕብ ማሻላ ወትባረከላ እርድ ከረም ጸንሔና። ሙጅተማዕ ማሻላ ዐሌው፣ ሙጅተማዕ ምስልነ ባጥር፣ ያኒ ናይነ ዮም እንደ ልታከው ጸንሐውነ። አያ ምዕል መጽእ እሉ። ቤት ሸቄና፣ ቤት ናይለ ዘመን ለህይ እግል ትግበእ ብዲባ፣ ሸዐብ ኖሱ ሸቀየ። ምምሕዳር፣ አምሓዳሪ አቡበከር እብለ ፍርሰትላ እግል ሐምዶ ፈቴ፣ ምስል ኩሎም ጀማዐቱ። ያኒ ምስል ኩሎም ስካን ሽዕብ። ያኒ ምስል ምነ አምዕል ለንመጽአ እስክ እንከልስ፣ ያኒ ሓጀት እንደ ይገስሮ ምስልከ። አዜ ሚቱ ብሌኮ አነ ለሸዐብ ኢደመንከ ምን ገብአ ወለሸዐብ ኢገብአ ምን ገብእ ለሸቅዩ ኦሮ ነፈር በይኑ ሸቅዩ የለቡኒ። ዓዳት ቱ፣ ትራስ ቱ፣ እንተ ለሸቅለት ምህመት እንደ ናይከ ገብአት መጽኦ ምን በ እንዲኮን፣ ለለትሐዘ አሽያእ ሸዐብ ቱ ምስልከ ለሳህም ዲቡ፣ ምስልከ ለበጥር ዲቡ። አዜ ሸዐብ ዓመተን ክማ ለቤልኮከ ናይ ኩለን አፍላምና፣ ናይ ዳምር ሌጠ ኢኮን፣ ኩለ አፍላም ንትበገስ እቡ፣ ደማነትና ሸዐብና። ዲብ መሰሎት አው ሜርሒት ለፍልም ለተልሄኩሙ ዶር ከፎ ዐለ አው ከፎ ቀደርኩሙ? አዜ ምስል ኩሉ ቱ ልትአሳሰር። አዜ ሚቱ ሐቴ ለተርቲብ ናይላ ሸቅል ናይ ባጽዕ አንበትና ሕና። አነ ዲብ ህሌና ናይ ባጽዕ ሙመስሊን ካስ መጽእ። እክለ እግል ትንሳእ ምኒናቱ እንደ አልወዴ እንደ ተአከድነ ናይ ሽዕብ ለብሰ። ዲብ ሳጽዕ ክልኤ ሳምን፣ ሰለስ ሳምን ወዴና፣ ሐቆ እሊ ሽዕብ ንብጻሕ ሰበት ዐልና፣ ላይ ሽዕብ ላዝመን አልወዱ። ናይ ሽዕብ መጽኦ፣ ናይ ሽዕብ ዲብ ከረን ለአለቡ ያኒ ገይስ ከናይ ከረን ምን ኬን መጽእ፣ እሊ ኩሉ ዕለት ለአልወደ። በዚ መብዝሖም ምን ክል አካንቱ ናይ ትግራይ ያኒ፣ ምን አስማጥ፣ ምን ናቅፋ፣ እስክ ምን ማሂመት፣ ምን ቀሩር ሀለው፣ ምን ገለብ፣ ምን ባጽዕ፣ ምን ሽዕብ፣ እሊ ኩሉ፣ ምን ኩሉ ቱ፣ እግልሚ፣ ሐተ ዲባ ዳይሬክቲን ወዲብ እሊ ሴቲን እሊ ካስቲን ወደ ዲብ እሊ ሕርያ ናይ ሙመስሊን ሐዳይስ ጀዳይድ እግል እተው ሀላ ሎም እግል ትዕበ ሐውቀት ለሉቀት ለልብል ረአይ ብያነ ምን በዲረ ዋላ ቤት ምን ዐሪሽ እንደ ሸቀ ከማን ምስል ወድ ሙሳ አሮን እንደ ግስና ቱ ለመቃበለት እንወዴ። መቃበለት እብ ቪድዮ እንወዴ። አዜ ዲብ እሊ ሕርያ ናይ ሙመስሊን ዲቡ ሐቆ መትዐወተት ፍልም ከላስ፣ ለአለባነ ዲበ ክታበት ሐቆ መትከበተዋ ዲብ ካስቲን ሕርያ ናይ ሙመስሊን ዲቡ ዝያድ ቱ ለአልወዴ። አዜ እሎም ጀዳይድ ማጽአም ለህለው ዲብ እሊ ከረ አስቴር ሻባይ ህለው ፋጥና ወሊታል ብሎ ለአዋልድ ለናይሽ ወሊ እሊ ኩሉ መቃበለት ወሊታል ለመጸው ቶም ጀዳይድ ቶም። ለሰሮም ባለች። አዜ ዲብ እሊ ዲባ ዳይሬክቲን ሽወያ ጀዳይድ ግተምጽእ ሸቅል ለትሐዜካ። እግልሚ አው መለሀዩ ሰድዩ፣ እግልሚ አሱበሕ እንደ ቀነጽካ ሐተ ሰለስ ሐምስ ተመርተት እንደ በልዓው ቱ ለአሱበሕ፣ እግልሚ አሱበሕ ሐቆ ቀነጽካ ቱ ለዐውተ ለመጽእ። አሱበሕ እንደ ቀነጽካ እለን ሰለስ እለ ሐምስ ተመረት ነስእወን እግለን በልዖ ማዮም ሰቱ አሱበሕ ዲብላ ደብርነ ዲቡ ንሸፈል። ሐቆ እሊ ፈጡር ዲቡ ትመጽእ። አዜ ገበይ አሱበሕ ቱ ለዝያድ ተዓውት ለልብስክ ጸሓይ በርህ እግልሚ ምን ሰዓት 10 ወሐር ለህይ አዳም መሽግ ወልወዴ። ላኪን አሱበሕ ቱ ለእንወድዮ ለምስልየ ሴድየት ስሌማን ወሕዱግ ዐለው። እሎም አዜ ክፈል ክፈል እንደ ተህይበው፣ ዐድ ፍላን፣ ዐድ ፍላን ለጻብጣም ቶም፣ ልምድ ወድዋ ሐቆ አነ ርእዮ፣ ወሐቆ አነ ትፈረር ልባሰም ወልዮም። ክንዶል ምልምህም ሸቅል ዲበ ወቀቱ ቱ፣ ከማ ለአላ ተሐዜ ሕና፣ መን አመረ ለባጀትና ለህሊና ሽወያ እሊ ምን ልወቀል እላ ዝያድ ዕጽፍ ናዩ ሸቄት። እግልሚ አዜ ዲብ ኤሪትርየ ዲብ ሌካ ዲብ ዳይሬክቲን ዲብላ እሊ ዲብ ዴሽ ናይ እንግሊዝ እግል ሕጻን እግል ዐርወ ዐለት እሎም ለሐደግናሁ ማለት ቱ። እግል ዐርወ ዐለት እሎም ስክ ደንጎሎ ዲባ ሰሜናዊ ባሕሪ ዲብ ፍልፍል ማጽእ ዐለ። አዜ ዲቡታት ኢቀደርናን እግልሚ ለዴሽ ለህይ እንደ አምጸና ምስል ባጀት ምግን ንውደዮም ምግን ነብላ ምግን ነስትዮም ለልብል ኩሉ ቀይሞ ዲብ ሌካ አሕሰን ለሆም ምነ ባጽሖ ምኑም አትረፍናሆም። እንዲኮን ስክ ፍልፍል ምን መጽኦ ከፍልፍል ዲቡ ሳስፐንስ ብዕድ እሊ ወሻቃ ዐለ ካሉ ወዴ። አዜ ዲባ ዳይሬክቲን አልምህም መሰልሰል ከመ ለተሐዝዮ ከም ፊቸር ፊልም ቱ ደ ቀድም ላኪን ልምምድን ወደ ወወዳና እሊቱ ትላል። ዲብ ልትሀድጉ ለዐልካ ገሌ ናይ ለሀጃት ሀገጊ እት ለትፈናተ አማክን ሀላ፣ ከእንተ ኖስከ እንደ ትመርሑ ለፍልም ልተረድ ዲብከ ይዐለ ዲበ ሜርሒቱ? ህዲ ናይ ለህጀት አምጸእከ ምን ገብእ፣ ወላ ዲብ ቤት ምን ዐሪሽ ኖሱ እግል ባርከ ዐለት፣ ባርከ እግልሚ በርከይቲ ተሃጌት ለህግያ፣ ክምሰል ልቡል አለቡን። አነ ትግረይት ትግረይት ተ ዲብ ክል አካን። ቀደርከ ምን ገብእ፣ ዲብ ቤት ምን ዐሪሽ ኦሮ ምን ስሙ ቱ እብ ለህጀት ናይ ሚን ዓምር ለተሃጋ እሊ ዮስፍ ቱ። ብዕዳም ላኪን ኦሮ ክም ልቀቱ ልትሃጋ ዐለ። እግልሚ ትግረ፣ ቀባይል ናይ ትግረ ዲብ ባርከ ህለው፣ ቀባይል ናይ ትግረ ለሴቲን ዲቡ ሰበት ቱ ለህጀት ናይ እሊ ልጽበጥ ለልብል ረአይ አለብዬ። እግልሚ ክንዶል እባ አና እባ መዓቢቸ እቡ ወብየነ ለወዴኮ ተሃገሌኮ። ዘለ ለህጀት መቅደረት ቡ ምን ገብእ ነፈር እግል እሊ ትውዴ ትቀድር። ላኪን ለህጃ ዲብ ባርከ ሐው ብስከ ኩሉ ምን ኩሎም ቀባይል ህለው። ከእዴ ልብላ ዐለው ካን ኦሮ ረአይ ዲቡ ለህጀት ናይ ከረን ዲብ ሀላ ካትባ ዲብ መስለና ሓምድ አሚር ልቡሉ። ለህጀት ናይ ከረን ዲብ እንቱ ብዕዳም አሊ ወድ ዐለም ላኪን ማ አሊ ለህጀት ዲቡ እግል አሊ ንውደ አለብናኒ ለልብል ረአይ ቱ። እግልሚ ሀላ ቀደም እሊ ሽወያ ገለ ለሸካ ኩሎም ግለ አማክን እግል ተአምስሎም ያለብካኒ ለልብል ፍክርቱ ሀለ። የምን ሰልፍ የበለች ለለቆት ዲቡ ንሸቃ ኮሌን ትግራይ ተ ዲብ ክል አካን ተጃረት ትኖሱ። ኦሮ ኦሮ መሸደል ብዲቡ፣ ኦሮ ሳዳት፣ ኦሮ ንቀጥ እሸ ልብል፣ ኦሮ አያ ልብል፣ ልኩሉ ትጃረት ናይላ ንቀት ሰበት ቱ፣ ኦሮ ክም ልቀቱ እበ እሊሁ እግል ልመስል ሀላሉ። ቃድራ ምን ገብእ ለዳይሬክተር መቅደረት ብሉ ነፈር እሊ ቤላ ክንብሉ ህሌኮ ነፈር ወላ ዲብላማ ዩስፍ አዜ ከምን ናይ ከረን ልትሃጋ ዐለ ወጸዕካ፣ እሊ ለአማክን ናይ ዐንሰበ ለህመጽኦ ሰበት ቤና እንዲኮን ላዝመን ኢኮን፣ ላዝም ኢኮን ህቱ ላኪን ሽወያ ናይ እሊ ሰበት ቡ ቱ ለረአይ ዲብ ለህጀት እዜ ብዙሕ ማፈ ከሊማት። እተ ፍልም ሚ ጅንስ ተሐድያት ሳድፈኩም ዐለ እብ ዓመት? አበት ሐተ ናዩ ሴቲንግ እሊ አማክን ናይ አርብዒናት እንደ ሐሬካ እሊ እግል ቲደ ማ ልትቀደሙ ለዐለ ሻከት ዲብ ባጽዕ አማክን ደቢ ከረን አዜ ለአብያት ሀላ ኩሉ ለሀላ ላኪን ኩሉ ለዐፍሽ ለዲቡ ሀላ ማል ደገክን ዲበ ወዴናሁ ለሻርዕ ብራቅ ወላ ሐበሬካ እግልሚ እሊ ሻርዕ እሊ እንደ ደባእካሁ ናይ ከምሲናት እግል ተምጽእ ዲቡ ዲብከ፣ ናይ አርብዒናት እግል ተምጽእ ዲቡ ዲብከ፣ እብለ ፌስታል ለአተ ዲብከ፣ እብለ መኪነት ለአተ ዲብከ፣ እብለ እብ ሽርዋኑ ለአተ ዲብከ፣ እብለ ብዙሕ ቱ ለእሊ። ነፍሱ ለፈረስ ሐበሬካ ለፈረስ ግናሽቀ ቀደርናን ምን ተሐት ብንሰውሮ ምን ለዐል ተለ ሀለ። እግልሚ ኩሉ አማክን ከምሲናት፣ ናይ ከምሲናት ልቡል ሐቴ ሀላን። ኪስ መሻማዕ ገብአ። እሊ ሻንጠት ናይ ሸልቱት ለዐለት ፌስታል ገብአት። እሊ ምን ልቡሉ ናይ ስነይ እሊታት ገብአት። አልባሳት ቀየራ፣ እሊ ቀየራ። ልባስ ናይ አዳም መጋይስ እሊ ኩሉ ሰበት ኩንዶል ጭንብያት ሐሬነ። እግልሚ ዲብ ከደን ደሐንቱ። ንዋይ ንዋይ ቱ ናይ በዲር ቱ። መን አመራ ዲብ ሽዕብ አዜ ለንዋይ እግል ንሰውር ከም ግስና አዜ ነፍሱ አንውየት ብዙሕ ኢረኤኮን ወለ በዓለ ኦሮ ዲብ ድገ ሐቆ ዳምር ገአት ከሆን ለወዴት ቱ። ምሽክለት ገአ መሓዝ ግስናሁ፣ መሓዝ ናይ ማይ ኡለ ግስና ዲቡ ኩሉ ጀሪካናት ከብድ ለሓ ሐርብ ልቡሉ አለቡኒ። ጀሪካናት ሸገሪት አዜ ለሓ ሐቆ ሰወርና ምስሉ ለጀሪካን ለምጻት። ክልስ ወርሕ ለዚ ታርፋ ከላስ እግልሚ፣ እሊ ህዬነ ፍንቱይ ክነ እዳሉ እየ እንደ ቤልካ፣ እግል ተምጽእ ሐርብት፣ እግል ተምጽእ አላካ ሻግዒት፣ ተምጽእ አላካ ልባሶም ነፍሱ ደዋትዮም ወእሊኦም ሸረውኖም ወእሊኦም። አዜ እሊ ኩሉ መሻክል ሰበት ገአ ናይ ሴቲ ምሽክለት ሀላ። ናይ አማክን፣ እግልሚ ለአማክን ከም አርብዒናት ኢጸንሐካን። ካሊእ ለሴቲንግ ልብሎ ነፍሱ ለስወር ለበዲር ብላካ ተዐልኮ። ሐቲ ሱረት ናይ በሐር ናይ ዳህላክ ነኩራ እግል ትሰውር ሐወ ገአካ ወምን ነክራ ሀርባ ሐቆ እምብሉ ህሌና ለነፈር እሊ ዲብ አያት እግል ትሰውር። ነኩራ ኖሳ እግል ቲጊሳ ተዐብ ኢቀደርናኒ። ግስካመ ምን ገብእ ለአብያት ከም በዲሩ ይሀላኒ። አዜ ቀረር እቹ ልብለካ ዐልኮ። ሐቲ ዕፌ እብ ሱስ እሊ ለቀረር እች ስወር ለትከወነ ሀላ ዲብ እሊ። ቅራጭ ናባል ቤት፣ ቅራጭ ጥዋሎት፣ ቅራጭ ሐቲ ሲን ዲብ እንተ ሐተ እሊ። አዜ ዐደድ እሊሁ ረአዩ። እግልሚ ለአማክን እንደ ሓበርና ሐብስ ዲብ ጥዋሎት ሀላ። ከብድ ቤት በለት። አዜ እሊ ኩሉ ምን በሐር እንደ ፈግር፣ ህርጊጎ እንደ ልትዓደ ለህርብ። አዜ ቀሊል ኢኮን። ስወረደ ምን አመረ ኦሮ ምዔ ለልዓፈ፣ አለ ናይ ፍላናት ወዲ አለ ናይ ርዒናት ዲብ ልብሎ፣ ለአተ ዲቦም ለባሎ እሊታት ሊበል ቀድር። ላኪን ኩሉ ትቀየራ። እለ ሐቆ ሐዜካ፣ ያኒ ለአካን ኩሉ ግትድቡ ሀለከ። እንደ ደበእካሁ ናይካ ልባስ፣ ናይካ እክል፣ ናይካ እሊ እግል ተሀለ ዲብ ሀላን። እብል እንደ ደበእካሁ እግል ልሸቀ ቀድር፣ ላኪን ህቱ ናይ ባጀት እሊሁ ዝያድ ለሐዘ እግልሚ በዐል ድካን ምን ድካኑ ተአግብሩቱ፣ ዐፍሹ ኩሉ ልትወርካ ሀላሉ፣ እግል ልልበስ ሀላሉ፣ እሊታት። እዚ ቀሊል ኢኮን፣ ኬን ደግስከ በረ፣ ደግስከ ምን በረ ልትሰደድ፣ እሊቱ ለደቀባ እሊያ። አለመ ሄኒ ዲብ ፍልም ዳምር ለዐላ ብዞሕ መታክል ህላ ሳድፈካ። እግልሚ ምን በሐር እንደ አንበተት፣ ከዲብ በር ፈግር፣ ወምነ በር ሄኒ በርዱ ዲብ መጅተማዕ እንደ አቴት ከዲብ አርድ ሸፈቲት ለነቡሩ፣ ያኒ እግል ስወር ለዐላ እግላ ብዙሕ መታክል ዐላ እግላ ሰራሐ እግልሚ፣ ዘለ ፈንትያ ዲብ ፍልም ዳምር ለመታክል ናይለ ስወር ለሳድፈ ለዐላ አካናት ላዝም እግል ልምሰል ሰበት ብዲቡ፣ ያኒ ምን ዲብ በሐር እንደ አንበተት መሳጅኒን ምን በሐር እንደ ፈግረው፣ ከዲብ ብሩር ሐርመ ዲብ ሰምሀር ኩሉ እሊ እንደ ሐልፈው፣ ከዲብ ከረን እንደ መጸው፣ ከምን ሐዲስ ሰምሀር ለቀብሎ ሰበት ዐለው እግልና፣ ዲብ ናይ ኮንቲኒቲ ልግበእ፣ ዲብ ናይ ለአካናት ለሕርያን ለአካን ለተሐርዩ በርዱ፣ ያኒ ብዙሕ ስዑበት ናይ ሽቁል ዐለ እግሉ፣ እግል ልግበእ ሰበት ሀለ እግሉ፣ ላኪን ኩሉ ለጅህድ አመት ኩለ ምስል እብ ሕበር ሰበት ተዕበት እግሉ፣ እብ ሕበር ሰበት ጅህድ ወዴት እግሉ፣ ሙመስሊነ ልግበእ ወሸዐብ ለዲቡ ትመጽእ ልግበእ፣ እብል እሊ መታክል እሊ እንደ ሐልፈት እትለ ክምሰል በጽሐት፣ ያኒ ፍልም አዘየቱ ለንሕነ ያኒ አትማምነ እንደ ቤልና፣ ለነዓርፍ ዲቡ ወቅት አዘየቱ ለበጽሐት ለሌት በለት። እተ አማክን ለቤልካሆ አው ህዬ ሴቲን ገሌ አስማይ ሸዋሬዕ ወአሻይር ለአተ ምንከ፣ ከዲብ እሊ ሚ እግል ቲበል ትቀድር? ገሌ በስ እንደ ኢትርእዮ ለአልሐልፈካ ብዙሕ አለቡን፣ ላኪን ዐደድላ ከባደቱ ናይ አማክን እሊ ትብሉ፣ ምኑ ምኑ ክትደገግ ብዙሕ ቱ ልትወዴ። ከዚ ጭምብያ መጽእ አክረቱ። መስግድ ሐቆ ርኤካ፣ መስግድ ዲባ ጸጋ እንደ ቤለው ልትሃገው እሎም። እብሎሂ እሊ ወዴና። ከብድላ መዲነት ሐቆ አቴናሆም፣ ላኪን ኩሉ ትግል እተ ዲብና። ዐረቱቱ ጎማቱ፣ ባሎታቱ በኑቱ፣ አዳም ኖሱ፣ እብሎሂ ካረዕ። አይወ። አለ ህቱቱ፣ ግላገላ ላዝመን አማኖም እለ ሐቆም እለው ከምሰሉ እግል ሊበሎ፣ ላኪን ዐደድ ለማ ከባደት ላይላ ሴቲን ቱ ምሽክለት። ተማም። ዲእሊ ለሀደካሁ ልባስ ህዬ ከፎ ዐለ? ልባስ ቀዳም ረከብኩም ሚ ኢፋልኩም? ጠብዓን ለበብስ ልትቀየር ሀላ። ናይለ ወክድ ለህይ አላት ወልባስ እግል ትርከቦ ለዐለ መሻክል። አዜ ልባስ ዐደድላ መቅደረትና ወዴናቱ እብል ስወር ሀላ ናይ በዲር፣ እሊ ናይ አበውነ፣ እሊ ናይ ሰማዲት ወምን ልብ ልወድዎ፣ ብልምህም በለ ህዬ ነቅስ ሰበት ሀላ፣ ላዝመንቱ በል እግል ልግበእ፣ እግልሚ ናይ በዲር ለበብስ ናይ በዲር አሊ ለሐተ ለሕብር ኦሮ ሕብር ቱ። ዲብ መኩለ ዲብ አንስ ርእየ ዲብ ህሌና ልውየተን ሐተ ሕብር ቱ። ሐተ ምዘሕ እሊ እሊ ከረ እሊ ረጦ እሊታት ናይ ሸየም ወናይ መሃያት ቡልሻቅ ዐለ ምን አርድ እንዲኮን፣ እሊ ገንበት እድግ፣ መሃይ ወሊታት ልብሉ ደዋቲ። እቱቱ ገሌ ሕብር እንደ አልበስካ፣ እንደ አስቴካ ወሊታት ወድዮ። አልምህም፣ ምስላ ብዝሐ ዶል ሐቴ ገብእ፣ መራ ዲብ ልባስ ብዙሕ ለትሃገ ይመስለኒ፣ ላኪን ላዝመ ሀላ ለልባስ እላ መብዛሕቶም ነሐሮም ብራቁ ወስርዋን ወሰማዲት ወእሊታት እቡ ንትነፈዐና። እግልሚ፣ በለሊት ትብል ህሌካ ጀዲድ ብላ እብ ጀዲድ እንደ ምን በረ፣ ምን ወለ ምን ትዛበዩመ፣ ኩሉ አዳም ካማ ቤጨት ጀዲድ እግል ልግበእ ቀድር፣ ተላይ ተላይ ቱ፣ ልባሱ ርስሑ እሊታት። ብልመም ገለስ ብዙሕ ዲብ ልባስ ወዴና ለልብል ረአይ ሀላ እየ። ተማም፣ ሰይድ መሐመድ አሰናይ፣ ፍልም ዳምር እግል ስኡ ከፈፍል መጅተማዕ ትሸቀ። ጠብዓን ፍልም ናዩ ጅምሁር ቡ፣ እግል ስዎም ከፈፍል መጅተማዕነ ትሸቀ። እግል ኩሉ ሸዐብ ትግሬ ቱ፣ ኩሉ ሸዐብ ትግሬ ቱ ለሸቀለ ሰሰመን አመረ። ከም ታሪክ፣ ታሪክ አበውናቱ ዲብ ሐቂቀት ለትበገሶ አደም እለ ምን በሐር ዲብ ዋላ ዲብ ዐፋር፣ ዲብ ትግሬ፣ ዲብ ትግርኛ ለሀርበው በሐር ለልወደው ለወዘለ ታሪክ፣ እግል ኩልኩ ቱ ለልብል እሊ ትርብ ዲብ ያነ ናይ ፍላን ናይ ዕልታን ልብሉ አለቡን እላ ልብላከ ዲባ ለህጀት እንደ ትመጽእ፣ አዘለ ለህጀት ምን ኩሉ ሐወ ገብአ ለፍልም የኔ ኩሉ ሸዐብ ትግራይ፣ ትግራይት ወብዕድ ከማን ነፍስ ወላ ትግርኛ ወላ ብዕዳት ቁመያትና ታብዕዎ ቱ ለፍልም መና መራ ዲቡ እላ ናይ ስሙ እላ ናይ ሰብታይትል ለትብል ክቱብ ኢወዴኩም ለልብል እላ ሀላን ዲባ ሴምዓ ለብዕድ ለትግርኛ ወእሊታት ለሰምዕ። ብልምም አና ከም እሊ ብዙሕ ሸዲድ ቱ ይብል እግልሚ አፍላም እንርእየ ዲብ ህሌና ብዙሕ አፍላም ናይ ወለ ናይ ቱርኪ ወእሊታት እንደ ረኤና ከማን እንተርጅመ ህሌና። አዜ ዲብ እሊ አሕሰን ብዙሕ እብ ለህጀት ምን ገብእ እብ ደብላጃ፣ ቮይስ ኦቨር ምን ገብእ ህቱ እሊ ወድ እንዲ ኮን ሰብታይትል ነፍሱ አው ሐጪር መራ እግል ልሕጨር ሀለ እሉ፣ ብዙሕ ሽቅል ቱ ለለትሐዝዩ፣ እሊ ዓይነት መቅደረት ለቡ። እንዲኮን ክን ክቱብ እንደ አሬምካ ለስወር ሐልፍ ምንከ እግለ ቅራአት ትርኤ። አዜ እብላ ትርእየ ዲብ ህሌካ፣ እግላ ክቱብ በስ እንደ ልርኤ ለሱረት እንደ ይርኤ እግል ልሕለፍ ቱ። አዜ አሕሰን ግእዝ ቱ ብዙሕ ዲብ ትግራይት ዲብ ኩል አካን ሀላ። ምን እላመ ወሐር ዝያድ እግል እሉ ልውደዎ እንደ ሰምዐው፣ እሉ ድረሶ ምኑ እሎም ሰብታይትል። ላዝም ኢኮን ሰብታይትል። ላዝም ኢኮን። ፍልም ዳምር፣ ዳምር ቱ ለልብል ወዳምር ህዬ ድጌ ቱ። ከለስሜት ከፎ ሐሬኩመ ወእብ ከፎ መጸት? ዳምር ድጌ ቱ፣ ዐድ ሓድር ቱ፣ ዐድ ኩሉ ንዋዩ፣ ሹሙ፣ ማዩ እሊቱ። ዳምር አዜ እለ ዐድ፣ እለ ዐድ፣ ዐድ እምብሌና ወጠን ቱ። ንሕና እምብሌና ተርጀመት አዜ ወጠን ለአለና። እግልሚ ሲያሰት ብዲባ፣ ሻም ብዲባ፣ እሊ ብዲባ ዐድ እለ መቅደረትና ዋድያም እሌና ለዳምር አዜ ኤረትርያ እምብል እሌና ማለት። ኤረትርያ ሲያሰታ ብዲቡ። እግልሚ ሕና አክር ልትአሰሮ ዲብ ህለው ለአበውና፣ እግል ሀይለ ስላሴ እግል እሉ ከም መጽአት፣ እግል መድሐራት ናይ ፈደረሽን መጽአያ እሎም ለልትቃወሙ ዐለው፣ አስረዎም ለሐቂቀት ቱ። አዜ እብሊ ለሐምዶም እሎም ታሪክ ለከትበው ቀደም እላ ከረ አለም ሰገድ እቱታት ምኑ ለህሉ ዜናት አለም ሰገድ ኬትባይ መምህር አለም ሰገድ እሊ ነፍሰ ዲብ ፈደረሽን እግል መድሐራት ከም መጽአቶም ሰበት ልትቃወሙ ዐለው፣ ኤረትርያ ናይ ሕርየት ሰበት ልብል ዐለው ቱ ተአሰረው። ከእዴ ለዳምር ዐድ ወጠን ተ፣ ወጠን ተ፣ ኤረትርያ ተ። ወጠን እሊ ናይ ዐድ ናይ ንወያይ ወናይ እሊታት መሕደሮ ቱ። እዚ እግል ኤረትርያ ቱ ለክናየት ዐድ እምበል አይወ። አዜ ዳምር ወጠን ማለት ናት ሕና እግለ ዐድ ቱ። ዲብለ ዐድ ለገብእ ምሽ ዐድ ሓድር፣ አድሕድ መክር ወአድሕድ አልወዴ እሊታት ወለ አልወዴ ዳምር ዲብ እሊ ያኒ ወጠን ተ። ዲብ ወጠን አዜ ሲያሰት እብላ ልትሃገው እለው፣ ሻም እብሎ ይሃላ፣ ዓዳት እብሎ ይሃላ፣ እቅትሳድ እብሎ ይሃላ፣ ዲብ እሊ ናይ ጀራዲን ወእሊሁ እሊ ኩሉ ሐርስ ሀላ። አዜ ለእግል ወጠን፣ ወጠን ተ ስሜት ሃይባም ሀሌና ቱ ለልብል ረአይ ቱ አነ እብል ምን ለብዬ። ተማም አሰይድ መሐመድ አሰናይ፣ ክእነ ለመስል ቅሰስ እግል ለሐሶሴ ሚ እግል ኒዴ ብነ ትብል? ኩሉ ከፈፍል መጅተማዕ በህለትና ቱ። ሻብ ልግነጽ ሀለ እሎም። እግል መዋላ ዲብሊ መቃበለት ከማን፣ አድሕና እብል ምህም እንደ እንቴት እለ አካን ለባጽሓም ህሌነ። እግልሚ፣ ምን ሰልፍና ትግራይት ለ91 ተአተ ዲብሌት ከም ዐቦት ከም ድራማ ተአሰስ ዲብሌት፣ እለ እደ ባጽሐት ህሌት እብ ጅህድ ናይ ኩሎም ዲብሊ ሸቃለ ለሸቀው። አዜ ለሸባባት እግል ልሽቀው፣ እግል ልክተቦ፣ እግል ልሕፈዞ፣ እግል ልርአው፣ አበዎም እግል ልሰአሎ፣ ከቅሰስ እንደ አምጸው እግል ልክተቦ ወእግል ልሽቀው ሀለ ሎም። እግልሚ፣ ክንዶል ለጂል ዌርሳይ ሐቆ አለቡ። እሉ ሕና፣ አነ መናመረ ከማ ልየ ዲብ ዋላ ንምሽሸት ርእየ ዲብሌኮ ዲብ ትግርኛ ዓባና ከም ዕብይ ከማን ንምሽሸ ዲብሌኮ ብሊ ገዜ። ላኪን ጅህድ ቱ ላካን አብጽሕኒ ዲኮን መቼ ንምሽ ዲብ አና ፈገርኮ ሜዳን አዜ እሊ ሰበት ቱ፣ እንቱም ኩሉ ዲበ ከብድላ ዐድ ለህለው ሸባባት፣ ከብድላ አበዎም መሐደሮ ዲቡ ለህለው፣ ከብዳ ዳምር ለምሮ ለህለው፣ እግል ልቅነጸ ህላ ሎም። ቀደም እላ መናመራ ከም ካልኣይ፣ ከም ሙኽርጅ ካልኣይ፣ ከም እሊታት እንደና እንሸቄ ጻንሓም ሕነ። አዜ ከማን እግል ልክተቦ ህላ ሎም፣ እግል ወላ ኢልሸቄ። አነ እብ እሊ ክርን ርሒብ ገቢል በዲር 93 94 ቱ እንዴ ልከትብ ዐልኮ፣ ላኪን ስምየ ከማን ይዐለ ዲቡ ልክቱብ። አዜ ላዝም ኢኮን እንታ ዮም ከተብከሃ ዮም ትሸቀ፣ ዮም ከትባ ለአቡዋ፣ ፍጅር ትከትባ፣ ፍጅር እሊ ትወድያ፣ ፍጅር ወስካ፣ ፍላን ተርእያ፣ እንደ ተሓይሰ ገይስ። ክቱብ ትም ዴልካ እንደ ቀናጽካ ለመጽእ ኢኮን። እግልሚ ሐጫይር አፍላማት እንደ ሸቀ ጸንሕ፣ ዲብሊ መናሰባት ዲቡ እሊታት ሐቆሃ፣ ዲብ እሊ ትትወቀል ቀድል አፍላም ትርኤ፣ ዮም ህዬኒ ደርስ ሀላ፣ እሊታት ኢንተርኔት ሀላ፣ ክቶም እግል ልቅነጽ ሀላ ሎም ትላ ሐምዮም እሊና። ተማም። ሰይድ መሐመድ አሰናይ፣ ዲብ ደንጎበ፣ አፍላም ዐድና እግል ልብዛሕ ወልጠወር፣ ሚ ጅህድ እግል ልግበእ ቡ ትብል፣ እብ ዓመት ዲብ ኩሉ መጅተማዕ ለትሓልፈ ልእከት? አዜ ለአፍላም እግል ልብዛሕ ለሻብ ቤልና ኢኮን፣ ለሸዐብ፣ ሸዐብና፣ ሚ ቱ መሰለ ቀደም እላ ዲብለ ወዐላ ጋብእ ዐለ። ወሸትዐ እሊ ዲብሊ አዕላም ዲቡ። ከብዙሕ ዐላ ለግንታየት ለለወደዎ። ፈን ስርጉል። ፈን ስርጉል። አዜ ድራማ ሐተ ምና ድጎማ ንብሎ ሰዳይት ለትሐዜ ቱ። እግልሚ ለዶል ለሀይ ፍረቅ ልትአሰስ ለልብል ረአይ ዐለ። ፍረቅ ሐቲ ፍርቀት ዲብ አቁርደት፣ ሐቲ ፍርቀት ዲብ ከረ ግንዳዕ ወሊታት፣ ሐቲ ፍርቀት ዲብ ከረን፣ ከምሰሉ ለልብል ልእከት እንደ ጸበጥነ ፋግራም ዐልነ። ለጅግረ እግል ተሐሶሴ። አይወ፣ አዜ ትም ዴልካ ዲብለ አብ ሐቲ አካን ደቃከ ለሐሶሴ ኢኮን። አዜ ምን ኩሉ አቅሊም ዝያድ እሊ ፍረቅ እሊ እግል አሉ ልብደው ሀላ ሎም። እግልሚ ሕና ኖስና እንደ ግስና ኩናም ሑድ ሑድ ሰበት ዲብ አቅሊማት፣ ደርስ ግትሀብ፣ ገለ ግልትሀብ፣ ገለ ከማን ይትቀድርኒ። አዜ ለፍረቅ እብ አሳሰ ናይላ ትግራይ ዲቡ እግል ልትከወን ሀላ ሎም። እሎም ሐተ እግለ አቅሊም ሰዱ፣ ካልእ ህዬኒ እግለ ሉቀት ወእግለ ዱለት ሰዱ። አዜ ህቱት ለምሽክለት ለሀላ፣ ለትገይስ ብዙሕ ፍረቅ አለቡኒ። ፍረቅ ናይ ሰልሂት፣ ናይ ስሴዕ፣ ናይ ሐልየት እንዲኮን፣ ናይ ድራማ ፍረቅ ብዙሕ ኢኮን ይሀላኒ። ሽወይ አነ ለሐምዶም አዜ ዲብ ሽዕብ ህለው፣ ክዉናም ህለው፣ ወላ ብዝሓም መጸውነ። አርድ አማክን ልዕብ ላኪን እብ ነፈር ነፈር ቱ ትትላከ። አዜ ለፍረቅ እሙር ገሌ ተርቲባት እንደ ጋለው እግል ልውድ ሀላሉ። ከመ ናይ እሊ ነፍሱ ገሌ ልትፋገር ሀላሉ፣ እንደ አፋገርና፣ ለፍረቅ ክን እግል ልትከወን ተ ልብል ዐለ፣ ላኪን ሰገደኮ አነ ርእያም ኢሌናኒ። المهم። ሁኔት ምን ሕኩመት አው ምግባይት አካን ንትጸበር ኖስና ንቅረስ። ኖስና ነህርስ ሀላ። ሕና አዜ ሽዋያ ዲብ ተጅሪባት ለብና ዲብ እንደ ግስና ኮግ እንደ ወዴና፣ ዋላ ሐኮመ ክዉናም ለው እንደ ግስካ ሰማን ነሃር ቱ ወደ ምስሎም፣ አው የኔ ገሌ ሸቅል እንደ ጸበጥካ ምስሎም ሸቄ ከህቶም ትትዐለሞ፣ ገሌ እንዲኮን እብሊ ህሌናሁ አግቡይ፣ المهم ውሑድ ኢኮን ለጋብእ ሀላ። በስ ሕኩምየት እግል ትትሐመል ለወጅባት እግልሚ ምን ሰልፍ ምን ሕና፣ ዋላ ዲብ ሰውረት ነፍሱ ሐጫይር ሐጫይር ልሸቄ ዐለ ኢኮን። እለ ዐቦት ትትአሰስ ዲብሌት ሐሊብ ትብል ድራማ እንደ ጸብጠት ሱግ ሱዳን ጋሸተ። ቀደም ኩሉ ሸቄና። ላኪን ለምርወት ለሐናነ ለሐለፈ እሊ ፍቲ ናይለ እሊ ሰበት ዐላት። ምን ኩሉ እብራሂም ዐለ አክላ፣ በዲር ህቱቱ ለእሊታት አነ ኖሼ ዲብ ብዕድ ሸቅል ሰበት ዐልኮ። እሊ ድራማታት ሐሊብ ብቱቱ ሸቀያ፣ ሐቆሃ እምብዕድ ኤሪትራ ሸቀ፣ ሐቆሃ እላ ቤት ምን ዐሪሽ ሸቀ። አደብ ላካ እሊ እንደ ትከወናቱ ዐደድ እላ ባጽሕ ለሀላ። አደ ዲብ እሊ ህሌናሁ ደረጀት ላኪን አነ አሕሰን ክል አቅሊምተ ከፍርቀት ናይ ድራማ እግል ልከውን ሀላሉ ለልብል ረአይ ሀላ ሄድምኩም። ተማም አሰይድ መሐመድ አሰናይ፣ ክም ካትብ አፍላም ወእብ ፍንቲት ህዬ ኬትባይ ፍልም ዳምር፣ እበ ለሀብከነ ፍርሰት ዲብ ነሐምደከ፣ እግል ዮም ምስልከ ለወዴናሀ ሐጫር መቃበለት ዲእለ ነአተምም ህሌና። ከሐይሳም ወሐይሳት መተቅብለት ምስል ኬትባይ ፍልም ዳምር አሰይድ መሐመድ አሰናይ ለወዴናሀ መቃበለት ክም ኬትባይ ወምክርጅ በህለቱ እትለ ታመት ህሌት። ወቅት ሓር እብ ብዕድ ዋሴዕ ተውዴሕ አስክ ንትዋጃህ ደሐን ወሰላመት እግል ክሊና።